ລາວເຮັດສວນຜັກພີ່ນ້ອງ. ລາວເຮັດສວນຜັກເນາະ ສັງເກດເບິ່ງລາວເຮັດສວນຜັກຫັ້ນນະພີ່ນ້ອງ ເພາະວ່າຕູ້ສິດລາວກໍຊື້ອັນຫຍັງ ເຂົາເອີ້ນສະແລັມບໍ່ພີ່ນ້ອງ ມາອ້ອມໃຫ້ ກົວໄກ່ກົວຫຍັງເຂົ້າໄປຊະເນາະ. ທີ່ຈິງມັນກໍບໍ່ໄດ້ກວ້າງປານໃດເດ້ ສວນຜັກມັນກໍບໍ່ໄດ້ກວ້າງປານໃດເນາະ ແຕ່ເນື່ອງຈາກວ່າເພາະຫຍັງບໍ່ຮູ້ຄືກັນ ເຖິງໃຫ້ຕູ້ສິດເນີ້ຍຄອຍມາບອກ ຄອຍມາຊີ້ແນະ ໃຫ້ເຮັດ ໃຫ້ຫວ່ານ ໃຫ້ປູກ ທັງໆທີ່ອ້າຍເກວ່າຊິຈັດການເອງເນາະ ກໍຮູ້ຢູ່. ນີ້ເວົ້າໃນມຸມທີ່ວ່າ ຖ້າວ່າບໍ່ມີຕູ້ສິດຄອຍບອກ ຄອຍເຕືອນສະຕິແລ້ວຫັ້ນນະ ມັນຊິເປັນແນວໃດພີ່ນ້ອງເນາະ. ປູກຜັກ ຖ້າຕາມຫຼັກຕັ້ງເຮັດໃສ່ໃຈອີ່ຫຼີນີ້ ງານແຕ່ງລາວນະໄດ້ກິນແທ້ພີ່ນ້ອງເອີຍເນາະ. ແລະລາວກໍເວົ້າວ່າ ເອົ້າ ເຮົາມີນ້ຳສ່ຳນີ້ ຊິໄປປູກໝາກໂມໝາກແຕງຄືໝູ່ນະບໍ່ໄດ້ ກໍແມ່ນ ອັນນີ້ກໍບໍ່ຖຽງລາວພີ່ນ້ອງເອີຍເນາະ. ຖ້າຊິປູກໝາກໂມໝາກແຕງ ມັນຕ້ອງຂຸດໜອງສະ ຂຸດໜອງສະ ຂຸດບໍ່ເລິກໆ ເພື່ອໃຫ້ນ້ຳມັນດູດໄດ້ເຖິງຕະຫຼອດ ປູກໝາກໂມໝາກແຕງນະພີ່ນ້ອງ. ຊັ້ນເຮັດບໍ່ໄດ້ໃດ ຊັ້ນເຮັດບໍ່ໄດ້ ນ້ຳບໍ່ຢູ່. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດສູ່ຄົນສູ່ທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ເອົາ ພີ່ນ້ອງ ທັກທາຍສະບາຍດີຍາມແລງຍາມເຊົ້າເນາະ. ຕອນນີ້ກໍບ່າຍແລ້ວເດ້ພີ່ນ້ອງເອີຍເນາະ ຊ່ວງບ່າຍ ກໍບໍ່ມີຫຍັງຫຼາຍພີ່ນ້ອງເອີຍເນາະ. ຄືເກົ່າຄືເດີມ ປະເດັນເຮົາມື້ນີ້ເນາະ ກໍຫຼາຍໆ ພີ່ນ້ອງເອີຍເນາະ. ມື້ນີ້ເນາະ ກໍ ຫຼືວ່າຄລິບນີ້ພີ່ນ້ອງເອີຍເນາະ ກໍທຸກສິ່ງທຸກຢ່າງທີ່ຜ່ານມາ ອ້າຍເກມນີ້ລາວກໍຍອມຮັບແລ້ວເນາະ ລາວກໍຈົນມຸມແລ້ວເດ້ພີ່ນ້ອງ ຍອມຮັບຈົນມຸມແລ້ວວ່າທຸກສິ່ງທຸກຢ່າງໄດ້ເຮັດໄປ ໄດ້ເວົ້າໄປນະ ຄືບໍ່ແມ່ນຄວາມຈິງເນາະ. ສ່ວນຕູ້ຄຳລົງຄລິບບາງຢ່າງນີ້ເນາະ ກໍເປັນຄລິບທີ່ວ່າຕູ້ຄຳໄດ້ເບິ່ງທີ່ອ້າຍເກດມື້ນີ້ເອົາທອງມາເຊີໄພນ້ອງມະນາວ ພີ່ນ້ອງເອີຍເນາະ. ຫຼາຍຄົນເນາະ ບໍ່ວ່າແຕ່ນັ້ນ ຕູ້ຄຳກໍຄິດວ່າເປັນທອງຈິງ ພີ່ນ້ອງເອີຍເນາະ. ຄິດວ່າເປັນທອງຈິງ ເພາະວ່າຕູ້ຄຳບໍ່ເບິ່ງຄລິບຈົບຫັ້ນນະ ພີ່ນ້ອງເອີຍເນາະ. ກໍຂໍໂທດຂໍອະໄພ FC ແລ້ວກໍທາງອ້າຍເກດຫຼາຍໆເນາະ. ເພາະວ່າມັນກໍເຂົ້າເລື່ອງລາວກັບເຈົ້າທີ່ບໍ່ເວົ້າຄວາມຈິງນີ້ແຫຼະເນາະ. ຕູ້ຄຳກໍບໍ່ໄດ້ເບິ່ງຄລິບຈົບແດ່ ກໍເລີຍຄິດໄປບາດນີ້ ພີ່ນ້ອງເອີຍເນາະ. ຄິດວ່າເປັນຫຍັງ ຖ້າວ່າທອງແທ້ນີ້ ຖ້າວ່າທອງແທ້ນີ້ມັນກໍລາຄາ 7-8 ໝື່ນແລ້ວເນາະ ພໍຊິຂາຍແລ້ວຈັດງານແຕ່ງໄດ້ຢູ່ຫັ້ນນາ ພີ່ນ້ອງເອີຍເນາະ. ຄືເປັນຫຍັງຄືຊິຄິດຊີຣຽສ ຄືຊິອຸກອັ່ງແທ້ຫັ້ນນາ ພີ່ນ້ອງ. ຕູ້ຄຳກໍເລີຍວ່າ ເອົ້າ ຖ້າເປັນທອງປອມອີ່ຫຼີ ໂອ້ ຄືມາຕົວະນ້ອງມະນາວເນາະ. ທີ່ຈິງແລ້ວນະ ຕູ້ຄຳເບິ່ງຄລິບບໍ່ຈົບ ພີ່ນ້ອງ ແມ່ນທອງເກ້ເນາະ ທອງປອມອີ່ຫຼີ ພີ່ນ້ອງ. ກໍຊື້ມາໃຫ້ນ້ອງມະນາວໃສ່ແຂນແບບອັນນີ້ຊື່ ພີ່ນ້ອງເອີຍເນາະ. ທີ່ຈິງແລ້ວນີ້ບໍ່ໜ້າໃສ່ໄດ໋ ພີ່ນ້ອງເນາະ ມັນອັນຕະລາຍ ພີ່ນ້ອງ. ເພາະວ່າຊ່ວງນີ້ເນາະ ທອງກໍຂຶ້ນ ໂຈນກໍຫຼາຍບາດນີ້ ເຫັນບໍ່? ຂ່າວປຸ້ນຮ້ານຄຳຮ້ານທອງດຽວນີ້ນະ ຄືນດີວັນດີໃສ່ໄປຫຼິ້ນໄປຫຍັງ ຫ້ວຍເນາະ ຜູ້ເດັກມ້າເດັກກາວມັນເຫັນ ໂອ້ ທອງຂຶ້ນໄດ໋ດຽວນີ້ ຊິງຊັບ ຂ້າຊິງຊັບ ເຮັດແນວໃດເນາະ ພີ່ນ້ອງ? ຢ່າຫາເຮັດເດີ ຢ່າຫາໃສ່ເດີ ຂອງປອມເນາະ ພີ່ນ້ອງເອີຍ. ເອົ້າ ສຳລັບຄລິບນີ້ກະເຂົ້າໃຈກັນແລ້ວ ພີ່ນ້ອງເອີຍເນາະ. ລາວກໍໄດ້ເວົ້າຢູ່ເນາະ ອັນນີ້ FC ຄອມເມັນມາບອກນະ ພີ່ນ້ອງ ຕູ້ຄຳບໍ່ໄດ້ເບິ່ງຄລິບຈົບເນາະ. ແລະ ອີກປະເດັນໜຶ່ງ ພີ່ນ້ອງເອີຍເນາະ ປະເດັນນີ້ເນາະ ກະເວົ້າເຖິງຕູ້ສິດ ປະເດັນນີ້ ພີ່ນ້ອງ ລາວກະຊ່ອຍດ້ວຍໃຈບໍລິສຸດເນາະ ຕ່າງຄົນຕ່າງໄດ້ ວ່າງ່າຍຊະ. ລາວຊ່ອຍນ້ອງມະນາວ ກໍຢາກໃຫ້ນ້ອງມະນາວໄດ້ລົດຖອກລົດໄຖ ໄຖໄຮ່ໄຖນາ. ລາວກໍໄດ້ຍອດວິວຈາກນ້ອງມະນາວເລັກໆນ້ອຍໆ ລາວກໍພໍໄດ້ຊື້ ເຫັນວ່າຂອງຝາກຂອງຕ້ອນ ພໍໄດ້ໃຫ້ນ້ອງມະນາວ. ແລະ ລາວກັບເຂົ້າໄປຊ່ອຍຄັ້ງນີ້ເນາະ ລາວກັບເຂົ້າໄປຊ່ອຍຄັ້ງນີ້ ກໍມີຜູ້ໃຫຍ່ເຂົ້າອີ່ຫຼີ ພີ່ນ້ອງ. ຜູ້ໃຫຍ່ກໍຊິຊື້ລົດໄຖນາໃຫ້ ໃຫ້ນ້ອງມະນາວນະ ພີ່ນ້ອງເນາະ. ແຕ່ບາດນີ້ອ້າຍເກດບາດນີ້ເຂົ້າມາປຸບ ລາວກໍເວົ້າຫຼາຍສິ່ງຫຼາຍຢ່າງຫັ້ນແຫຼະ ຫຼາຍຄົນທີ່ເຂົ້າໃຈຫັ້ນເນາະ ເວົ້າເຖິງເງິນເດືອນທາງນີ້ໄດ້ຝາກເມືອ ແລ້ວກໍເອົາເງິນໂຕຊື້ລົດໄຖນີ້ ທີ່ເພິ່ນຝາກມາໃຫ້ຊື້ລົດໄຖນີ້ ເອົາອອກມາຖືມາໃຊ້ຈ່າຍກ່ອນ ແລ້ວບັດນີ້ນະ ມັນບໍ່ເກີດຄວາມຮັບຜິດຊອບບັດນີ້ເນາະ ລາວກໍເລີຍຕ້ອງເອົາມາໄວ້ກ່ອນ. ອັນນີ້ໃນກໍລະນີທີ່ວ່າ ຫຼາຍຄົນກໍວ່າ ຕຸສິດຍຸແຍ່ ຜັກດັນ ຊຸກໃສ່ໃຫ້ເຂົາເອົາກັນຕັ້ງແຕ່ແລກ ກໍເລີຍເກີດບັນຫາແບບນີ້. ບໍ່ຮູ້ວ່າອ້າຍເກມມະນີມາແບບໃດ ບໍ່ຈັກຫົວນວນປາຍຕີນ ເພິ່ນວ່າຈັ່ງຊີ້ເນາະ ພີ່ນ້ອງເນາະ. ແຕ່ຕູ້ຄຳນີ້ກໍບໍ່ໄດ້ເຂົ້າຂ້າງໃຜເນາະ ແຕ່ວ່າເຫັນຄອມເມັນ ຫຼືວ່າມີ FC ບາງກຸ່ມເນາະ FC ສາຍເຖື່ອນຫັ້ນແຫຼະທີ່ບໍ່ມັກ ຫຼືວ່າບຸກຄົນທີ່ບໍ່ມັກເຮົາ ແລະ ລໍຢຽບ ລໍຊ້ຳ ລໍເວົ້າໃຫ້ເຮົາຢູ່ຫັ້ນນາ ພີ່ນ້ອງເນາະ. ຖ້າເກີດເມື່ອໃດເຮົາເຮັດຜິດພາດ ຫຼືວ່າໃດ ເຂົາກໍພ້ອມທີ່ຈະປັ່ນ ຫຼືວ່າຍຸແຍ່ເຂົ້າໄປ ພີ່ນ້ອງເອີຍເນາະ. ແຕ່ຈິງໆແລ້ວນະ ເຮົາກໍຕ້ອງປົກປ້ອງຕົວເອງເນາະ ເພາະວ່າເຮົາທຳໄປຫັ້ນກໍດ້ວຍໃຈບໍລິສຸດທີ່ແທ້ຈິງ. ທີ່ຈິງນະ ຕຸສິດລາວກະ ວຽກງານລາວກໍມີພີ່ນ້ອງ ວຽກງານລາວກໍມີ ໂຮງສີລາວກໍມີເນາະ. ຖ້າລາວບໍ່ຢາກໄປຖ່າຍນ້ອງມະນາວ ບໍ່ຢາກໃຫ້ນ້ອງມະນາວໄດ້ລົດໄຖເຮັດໄຮ່ເຮັດນານະ ລາວຊິໄປເຮັດຫຍັງເນາະພີ່ນ້ອງ. ລາວເຝົ້າໂຮງສີລາວ ລາວກໍໂອເຄແລ້ວ ລາວພໍຢູ່ພໍກິນແລ້ວ. ນີ້ຕູ້ຄຳເວົ້າໃນມຸມແບບວ່າ ຄົນທີ່ມາເວົ້າໃຫ້ລາວແດ່ບໍ່ເຂົ້າໃຈ ບໍ່ຮູ້ຫັ້ນນະພີ່ນ້ອງເອີຍເນາະ ບໍ່ຮູ້ເລື່ອງລາວເປັນແນວໃດ. ເພາະວ່າທຸກສິ່ງທຸກຢ່າງທັງເບິດກະ ອ້າຍເກດ ຫຼື ນ້ອງມະນາວນີ້ ເພິ່ນຄຸຍກັນຢູ່ແລ້ວພີ່ນ້ອງເອີຍເນາະ. ເພິ່ນຄຸຍກັນຢູ່ແລ້ວກັບອ້າຍເກດມື້ນີ້ນະ ຄຸຍກັນແລ້ວກັບນ້ອງມະນາວເນາະ ເພິ່ນຄຸຍກັນຢູ່ແລ້ວພີ່ນ້ອງເອີຍ ຈົນຊື້ງົວຊື້ຫຍັງ ແລ້ວກະຈ້າງຄົນໄຖໄຮ່ໄຖນາເດ້ພີ່ນ້ອງ. ນັ້ນແຫຼະຄວາມດີຂອງລາວ ແລ້ວກະຄືເຂົາຄຸຍກັນຢູ່ແລ້ວຫັ້ນນະ. ທັງເຮົາ ຫຼືວ່າທັງຕຸສິດ ທັງໃຜກະຮູ້ເນາະ ທັງໃຜກະຮູ້ວ່າເພິ່ນຄຸຍ ຫຼືວ່າມີຜູ້ບ່າວ ແຕ່ບໍ່ໄດ້ຄິດວ່າຊິມາຢູ່ ແລະ ມານອນນຳກັນປຸບປັບແບບນີ້ຫັ້ນນະເນາະພີ່ນ້ອງ. ອັນນີ້ເວົ້າໃນມຸມທີ່ວ່າ FC ທີ່ບໍ່ເຂົ້າໃຈ FC ທີ່ຫາວ່າຕຸສິດນັ້ນຍຸແຍ່ ຕຸສິດນຳພາມາ ຫຍັງປະມານນີ້ຫັ້ນນະພີ່ນ້ອງເອີຍເນາະ. ກະເວົ້າໃນມຸມນີ້ຫັ້ນນະ ນີ້ເລື່ອງລາວເປັນແນວນີ້ເນາະ. ພໍຫຼັງຈາກນັ້ນ ຕູ້ຄຳກະລົງມາໄທ ຕູ້ຄຳກໍມາທຳງານຢູ່ພີ້ ມາທຳງານຢູ່ພີ້ ກໍຊ່ວງມາແລກໆ ກໍໂທຕິດຕໍ່ຫານ້ອງມະນາວຢູ່ເນາະ ຕາມທີ່ FC ຂໍ ໂທຄຸຍໂທຫຍັງກັນຢູ່. ພໍຫຼັງໆມາ ຕູ້ຄຳກໍເມືອບ້ານ ແລ້ວຕູ້ຄຳເອົາໂທລະສັບເຄື່ອງນັ້ນນະ ທີ່ເປັນເພື່ອນກັບນ້ອງມະນາວນະ ເມືອໃຫ້ພໍ່ຕູ້ຄຳໃຊ້ ແລະ ພັກນັ້ນຕູ້ຄຳກໍບໍ່ໄດ້ໂທຕິດຕໍ່ນ້ອງມະນາວເລີຍເນາະ ຈົນຫາຍ ຈົນ FC ວ່າ ຄືບໍ່ເຫັນຕູ້ຄຳອັບເດດລົງນ້ອງມະນາວດຽວນີ້ເນາະ. ແລ້ວກໍຈົນມີຕຸສິດກັບເຂົ້າໄປຊ່ວຍເຫຼືອອີກ ກັບເຂົ້າໄປຖ່າຍທຳອີກ ຈົນໄດ້ມີຜູ້ໃຫຍ່ເຂົ້າມາຊ່ວຍເຫຼືອນີ້ ທີ່ຈະຊື້ລົດໄຖໃຫ້ເນາະພີ່ນ້ອງ. ແລ້ວກະຖ້າວ່າເອົາກັບອ້າຍເກດເນາະ ເປັນຜົວເປັນເມຍນີ້ ທຸກຄົນກໍເຫັນດີນຳຢູ່ ທຸກຄົນກໍພ້ອມ ກໍໂອເຄ ຍັງມີຄົນຮັກຈິງ ແລະ ຫວັງດີກັບນ້ອງມະນາວເນາະ. ແຕ່ອ້າຍເກດນີ້ເນາະ ບໍ່ເວົ້າຄວາມຈິງເອງ ຜິດທີ່ລາວບໍ່ເວົ້າຄວາມຈິງ ລາວບໍ່ບອກທຸກຄົນແບບຕົງໆເນາະ ເລື່ອງລາວມັນກໍເລີຍກາຍເປັນແບບນີ້ພີ່ນ້ອງເອີຍເນາະ. ມີແຕ່ວ່ານັ້ນແຫຼະ ຝາກໃຫ້ທຸກຄົນເບິ່ງ ແລ້ວກໍພິຈາລະນາເບິ່ງເນາະ ວ່າສິ່ງທີ່ຕຸສິດທຳໄປນີ້ຫວັງດີ ຫຼື ຫວັງຮ້າຍ ເພາະວ່າຕຸສິດລາວກໍບໍ່ຮູ້ວ່າອ້າຍເກດມື້ນີ້ເນຍ ຊິຕົວະລາວ ຊິເຮັດແບບນີ້ຫັ້ນນະ ພີ່ນ້ອງ ລາວກໍບໍ່ຮູ້ເນາະ. ແລະ ລາວກໍມາສົ່ງປົກກະຕິ ມາຢ້ຽມມາຢາມ ຄິດວ່າປະມານນັ້ນ ຄືລາວເວົ້າຫັ້ນແຫຼະ. ພໍໄປລົງໄປສຳພາດວ່າ ອ້າວ ນອນກັນແລ້ວຮຽບຮ້ອຍ ແລະ ແມ່ນ້ອງມະນາວລາວກໍເວົ້າຢູ່ເດ້ ລາວຢືນຢັນຢູ່ວ່າ ບອກໃຫ້ນອນນອກ ນອນນອກ ນັ້ນແຫຼະ ກໍຄືວ່າໃນນີ້ເລື່ອງສ່ວນຕົວເນາະພີ່ນ້ອງ ກໍບໍ່ວ່າກັນ ມັນໄດ້ເກີດຂຶ້ນແລ້ວ ກໍມີແຕ່ສ້າງປັດຈຸບັນນີ້ໃຫ້ມັນດີເນາະ ແລະ ໃຫ້ມັນອອກມາໃນມຸມທີ່ບໍ່ເກີດດຣາມາ ຫຼື ບໍ່ເກີດໃຫ້ທຸກຄົນຄິດໄປທາງທີ່ບໍ່ດີເນາະ. ບາດນີ້ອີກກໍລະນີໜຶ່ງພີ່ນ້ອງ ກໍຍັງມີ FC ເນາະ ຜູ້ທີ່ເພິ່ນເບິ່ງ ແລະ ເພິ່ນພິຈາລະນາເບິ່ງແນວນີ້ພີ່ນ້ອງເອີຍເນາະ ເບິ່ງຕາມເຫດການເລື່ອງລາວທີ່ມັນເກີດຂຶ້ນນັ້ນແນວນີ້ ບາດນີ້ພີ່ນ້ອງເອີຍເນາະ. ຄືວ່າອ້າຍເກດມະນີນີ້ ເຂົ້າມາຫານ້ອງມະນາວນີ້ເພາະຫຍັງເນາະ? ເພາະຮັກ ເພາະແພງ ຮັກຈິງຫວັງແຕ່ງ ຫຼືວ່າແນວໃດ? ອັນນີ້ຄື FC ເພິ່ນຄິດເດົາຄາດການໄວ້ຫັ້ນນະ. ເພາະວ່ານ້ອງມະນາວນີ້ກະຖືວ່າພໍມີຢູ່ໃດເນາະ ມີໄຮ່ມີນາ ນາກໍຫຼາຍໄຮ່ເຕີບໃດ໋ ທັງຝັ່ງຫ້ວຍຝັ່ງນີ້ເນາະ ກໍບໍ່ໄດ້ນ້ອຍພີ່ນ້ອງເອີຍເນາະ. ແລ້ວວັນນີ້ເນື່ອງຈາກອ້າຍເກມນີ້ລາວເບິ່ງຄລິບເບິ່ງຫຍັງມາຕະຫຼອດແຫຼະ ລາວຮູ້ວ່າ ລາວຮູ້ໃນໃຈລາວຢູ່ແລ້ວວ່າທາງລາວນີ້ບໍ່ມີຫຍັງ ບໍ່ມີຫຍັງແລ້ວ ໄຮ່ນາຕາກ້າກໍບໍ່ມີເນາະ ກໍເລີຍມາຢູ່ນ້ອງມະນາວ ເພື່ອຊິມາຫຼອກນ້ອງມະນາວບໍ່ ຫຼືວ່າ ພໍຢູ່ດົນໆໄປແຫຼະ ຊວນພໍ່ເຖົ້າແມ່ເຖົ້າຂາຍໄຮ່ຂາຍນາ ໄປຢູ່ຫັ້ນໄປຢູ່ນີ້ບໍ່ ອີ່ຫຍັງປະມານນີ້ ພີ່ນ້ອງເອີຍເນາະ. ອັນນີ້ຄື FC ຄິດໄປຫັ້ນນະ ຫຼືທຸກຄົນເດົາສັນນິຖານໄວ້ນະ ເພາະວ່າທຸກສິ່ງທຸກຢ່າງນີ້ມັນເກີດຂຶ້ນ ມັນກໍຊິເຂົ້າທຳນອງນີ້ເນາະພີ່ນ້ອງ. ເພາະວ່າທຸກຢ່າງນີ້ທີ່ລາວເວົ້າຢູ່ພຸ້ນກໍບໍ່ໄດ້ມີເນາະ. ສ່ວນທາງນີ້ກໍມີແຕ່ນ້ອງມະນາວຄົນດຽວທີ່ເຫັນບ້ານອ້າຍເກດມະນີ ເຮືອນພໍ່ ເຮືອນປ້າເຮືອນລຸງເພິ່ນເນາະ. ຊຶ່ງນ້ອງມະນາວກໍເປັນຄົນມີໂລກປະຈຳຕົວ ແລ້ວກໍກິນຢາຢູ່ແລ້ວເນາະ. ໃຜວ່າແນວໃດລາວກໍວ່າແນວນັ້ນ ໃຜອືລາວກໍອື ໃຜຫືລາວກໍຫື. ຢ່າງເຊັ່ນເຫັນບໍ່ ຜົວວ່າລົງໄປກໍແຕກເງິນແຕກຫຍັງ ລາວກໍແຕກ ລາວກໍຕາມໃຈຜົວ. ຢ່າງເຊັ່ນຄືລາວລົງໄປເນາະ ລົງໄປຢ້ຽມບ້ານອ້າຍເກດມະນີ ລາວກໍວ່າແຕກເງິນ ສ່ວນນ້ອງມະນາວກໍວ່າປ້າລຸງລາວກໍຫຼາຍ ຖ້າວ່າແຕກເງິນນີ້ລົງໄປພໍໄດ້ຊື້ເຂົ້າຕົ້ມຂະໜົມຕ້ອນ ອີ່ຫຍັງປະມານນີ້. ແຕ່ອ້າຍເກດມະນີບໍ່ຄິດໄຕ່ຕອງວ່າເງິນນັ້ນນະ ເປັນເງິນຜູ້ໃຫຍ່ຝາກມາໄວ້ໃຫ້ຊື້ລົດໄຖ ລົດໄຖນາ ເພື່ອຊິໄຖນາເຮັດນາປີນີ້ເນາະພີ່ນ້ອງ. ເລື່ອງລາວຫັ້ນນະ ແຕ່ອ້າຍເກດມະນີລົງໄປບັດຊວນເມຍແຕກຊະ 1000 2000 ຊື້ເຂົ້າຕົ້ມຂະໜົມ ຫຼືໃຫ້ລຸງປ້າ ຜູ້ລະແສນ ຜູ້ລະ 40 50 ກໍວ່າກັນໄປເນາະ ຕາມທີ່ນ້ອງມະນາວເວົ້າ ຕາມທີ່ໄດ້ຍິນໃນຄລິບຫັ້ນນະ ໜ້ອຍໜຶ່ງ ທີ່ເພິ່ນຕຸສິດຖາມຫັ້ນນະ ພີ່ນ້ອງເອີຍເນາະ. ຫັ້ນແຫຼະ ບັດນີ້ເລື່ອງລາວມັນນີ້ ຕຸສິດນີ້ເລີ່ມທໍ້ບໍ່ ຫຼືວ່າແນວໃດເນາະ ເຫັນລາວອອກມານັ່ງ ລາວວ່າຊິໄປຕໍ່ ຫຼືຊິພໍສ່ຳນີ້ ລາວວ່າ ພີ່ນ້ອງ. ເອົາ ຄິດພິຈາລະນາເບິ່ງ ສົມມຸດວ່າຕຸສິດຢຸດພໍສ່ຳນີ້ປຸບ ທຸກຄົນຄິດວ່າເລື່ອງລາວນ້ອງມະນາວນີ້ກັບອ້າຍເກດນີ້ຊິໄປແນວໃດເນາະ? ເພາະວ່າຕູ້ຄຳເຫັນແລ້ວ ຕູ້ຄຳສັງເກດເບິ່ງແລ້ວເນາະ ຕັ້ງແຕ່ລາວເຮັດສວນຜັກພີ່ນ້ອງ ລາວເຮັດສວນຜັກເນາະ ສັງເກດເບິ່ງລາວເຮັດສວນຜັກຫັ້ນນະພີ່ນ້ອງ ເພາະວ່າຕຸສິດລາວກໍຊື້ອັນຫຍັງ ເຂົາເອີ້ນສະແລັມບໍ່ພີ່ນ້ອງ ມາອ້ອມໃຫ້ ກົວໄກ່ກົວຫຍັງເຂົ້າໄປຊະເນາະ. ທີ່ຈິງມັນກໍບໍ່ໄດ້ກວ້າງປານໃດເດ້ ສວນຜັກມັນກໍບໍ່ໄດ້ກວ້າງປານໃດເນາະ ແຕ່ເນື່ອງຈາກວ່າເພາະຫຍັງບໍ່ຮູ້ຄືກັນ ເຖິງໃຫ້ຕຸສິດເນີ້ຍຄອຍມາບອກ ຄອຍມາຊີ້ແນະ ໃຫ້ເຮັດ ໃຫ້ຫວ່ານ ໃຫ້ປູກ ທັງໆທີ່ອ້າຍເກດວ່າຊິຈັດການເອງເນາະ ກໍຮູ້ຢູ່. ອັນນີ້ເວົ້າໃນມຸມທີ່ວ່າ ຖ້າວ່າບໍ່ມີຕຸສິດຄອຍບອກ ຄອຍເຕືອນສະຕິແລ້ວນະ ມັນຊິເປັນແນວໃດພີ່ນ້ອງເນາະ. ປູກຜັກ ຖ້າຕາມຫຼັກຕັ້ງເຮັດໃສ່ໃຈອີ່ຫຼີນີ້ ງານແຕ່ງລາວນະໄດ້ກິນແທ້ພີ່ນ້ອງເອີຍເນາະ. ແລະລາວກໍເວົ້າວ່າ ເອົ້າ ເຮົາມີນ້ຳສ່ຳນີ້ ຊິໄປປູກໝາກໂມໝາກແຕງຄືໝູ່ນະບໍ່ໄດ້ ກໍແມ່ນ ອັນນີ້ກໍບໍ່ຖຽງລາວພີ່ນ້ອງເອີຍເນາະ. ຖ້າຊິປູກໝາກໂມໝາກແຕງ ມັນຕ້ອງຂຸດໜອງສະ ຂຸດໜອງສະ ຂຸດບໍ່ເລິກໆ ເພື່ອໃຫ້ນ້ຳມັນດູດໄດ້ເຖິງຕະຫຼອດ ປູກໝາກໂມໝາກແຕງນະພີ່ນ້ອງ. ຊັ້ນເຮັດບໍ່ໄດ້ໃດ ຊັ້ນເຮັດບໍ່ໄດ້ ນ້ຳບໍ່ຢູ່ເນາະ. ອັນນີ້ກໍຖືກຂອງລາວພີ່ນ້ອງ ເຂົ້າໃຈເນາະ. ອັນນີ້ຕູ້ຄຳເຂົ້າໃຈ. ສ່ວນເລື່ອງທອງກໍຄືເວົ້າຫັ້ນແຫຼະພີ່ນ້ອງເອີຍ ກໍຮູ້ໆກັນຢູ່ເນາະ ມັນກໍເປັນທອງເກ້ ບໍ່ແມ່ນທອງແທ້ພີ່ນ້ອງເອີຍເນາະ. ເຮົາເບິ່ງຄລິບບໍ່ຈົບເອງພີ່ນ້ອງເອີຍ. ເອົ້າ FC ທຸກຄົນຄິດເຫັນຈັ່ງໃດເນາະ ກັບເລື່ອງລາວຢ່າງນີ້ພີ່ນ້ອງ? ທຸກຄົນຄິດວ່າຊິໃຫ້ຕູ້ສິດເນີ້ຍໄປຕໍ່ ຫຼືຊິໃຫ້ຕູ້ສິດຊ່ອຍພໍສ່ຳນີ້ ຫຼືວ່າຈັ່ງໃດພີ່ນ້ອງ? ລອງຄອມເມັນ ແລະ ລອງອອກຄວາມຄິດເຫັນຊ່ອຍທີມງານແດ່ເດີພີ່ນ້ອງເອີຍເນາະ. ເອົາ ຄລິບນີ້ ຫຼືວ່າທຸກຢ່າງທີ່ເກີດຂຶ້ນ ກໍມີແຕ່ວ່າໃຫ້ກຳລັງໃຈທຸກຄົນເນາະ ແລະ ໃຫ້ກຳລັງໃຈຕູ້ສິດນຳພີ່ນ້ອງເອີຍເນາະ. ຄືຕູ້ສິດເວົ້າຫັ້ນແຫຼະພີ່ນ້ອງເອີຍເນາະ ຜູ້ຊັງເຮົາກໍພ້ອມຊິລໍຢຽບ ພ້ອມຊິຊ້ຳເຕີມ ຜູ້ທີ່ຮັກແພງເຮົາກໍໃຫ້ກຳລັງໃຈສູ້ຕໍ່ໄປພີ່ນ້ອງເອີຍ. ກໍຍັງບໍ່ໄດ້ເຫັນຄລິບຂອງ ຕູ້ສິດອອກມາເດ້ ວ່າອ້າຍເກດມະນີເນ່ຍ ລົງໄປບ້ານອີ່ຫຼີບໍ່ ລົງໄປຮື້ໄປຫຍັງອີ່ຫຼີບໍ່ເນາະ ພີ່ນ້ອງເນາະ ຫຼືເວົ້າໃນຄວາມທີ່ຍັງບໍ່ຍອມຮັບຄວາມຈິງ ເວົ້າໃນຄວາມໂມໂຫ ຫຼືວ່າແນວໃດເນາະ ພີ່ນ້ອງ. ທີ່ຈິງແລ້ວນະ ມີຄົນໂທມາຫາຕູ້ສິດແລ້ວເນາະ ຄືເວົ້າຂໍ້ມູນເລົ່າໃຫ້ຟັງເບິດແລ້ວ ເລື່ອງລາວອ້າຍເກດເປັນແນວໃດເນາະ ແລະເຮົາມາຖາມຕູ້ສິດນີ້ ເອົາໄປຖາມອ້າຍເກດອີກເທື່ອໜຶ່ງວ່າ ອ້າຍເກດນີ້ຊິເວົ້າຄວາມຈິງບໍ່ເນາະ. ແລ້ວເຮົາກໍຈະໄຕ່ຕອງເບິ່ງນຳຄືກັນເນາະ ຜູ້ທີ່ໂທມາເນ່ຍ ເປັນຫຍັງກັບອ້າຍເກດມະນີ ຊັງອ້າຍເກດມະນີບໍ່ ບໍ່ມັກລາວບໍ່ ຫຼືວ່າເປັນພີ່ນ້ອງກັນບໍ່ ຫຼືວ່າຈັ່ງໃດເນາະ ພີ່ນ້ອງ. ເຮົາກໍເບິ່ງອີກເທື່ອໜຶ່ງ ຖ້າວ່າຊັງກັນບໍ່ຖືກກັນນີ້ ເຮົາກໍບໍ່ອາດເຊື່ອຈັກໜ້ອຍໜຶ່ງເນາະ ເພາະວ່າຄົນຊັງກັນສາມາດເວົ້າໃຫ້ຄົນອື່ນຊັງເຮົາໄດ້ເນາະ ພີ່ນ້ອງເນາະ. ນີ້ແຫຼະ ຖ້າວ່າຖືກກັນຮັກແພງກັນແຫຼະ ເວົ້າຄວາມຈິງ ເພາະເພິ່ນຮັກແພງເຮົາ ເພິ່ນຈຶ່ງເວົ້າຄວາມຈິງນະ ແມ່ນຖືກຕ້ອງ ພີ່ນ້ອງເອີຍ. ເຮົາກໍບໍ່ວ່າກັນເນາະ ພີ່ນ້ອງເນາະ. ເອົາ FC ທຸກຄົນກໍມີແຕ່ວ່າອອກຄວາມຄິດເຫັນຊ່ອຍກັນເນາະ ວ່າຈະເອົາຈັ່ງໃດຕໍ່. ແລະເຄສນີ້ພີ່ນ້ອງ ເຄສນີ້ເນາະ ມີຄອມເມັນ FC ຫຼາຍເຂົ້າມາຫາຕູ້ຄຳນີ້ ຄອມເມັນວ່າ ຖ້າຢູ່ປະເທດໄທນີ້ ອ້າຍເກດມະນີນີ້ຖືກຈັບຕິດຄຸກໄດ໋ ເພິ່ນວ່າ ພີ່ນ້ອງເອີຍເນາະ. ບໍ່ວ່າແຕ່ຢູ່ປະເທດໄທ ຫຼືຢູ່ປະເທດລາວ ພີ່ນ້ອງເນາະ ຖ້າວ່າເຮັດຜິດນີ້ເພິ່ນຈັບເບິດ. ອັນນີ້ຖ້າວ່າຖາມວ່າເຂົ້າຂ່າຍຫຼອກລວງບໍ່ ຕົວະບໍ່ນີ້ ມັນກະມີສ່ວນນິດໜຶ່ງ ແຕ່ວ່ານີ້ກະຄົນຂອງເຮົານຳ ຄົນຂອງເຮົານຳວ່າມັນເປັນຈັ່ງໃດເນາະ. ແຕ່ຖ້າວ່າເອົາຕາມ ພ.ລ.ບ. ຄອມພິວເຕີ ຫຼືກົດໝາຍ ຫຼືອີ່ຫຍັງ ມັນກະເຂົ້າຂ່າຍແບບວ່າຫຼອກລວງ ຫຼືເວົ້າກ່ອມໃຫ້ຜູ້ອື່ນເກີດຄວາມເສຍຫາຍ ຫຼືວ່າອີ່ຫຍັງກະມີຄືກັນ ພີ່ນ້ອງເອີຍເນາະ. ຢູ່ໄທນີ້ເພິ່ນເຊື່ອວ່າກົດໝາຍເພິ່ນແນ່ນອນ. ອັນນີ້ຄື FC ຄອມເມັນໄດ໋ ພີ່ນ້ອງ ຖືວ່າຕິດຄຸກໄດ໋ເນາະ. ແຕ່ເຈົ້າຊິບໍ່ອີ່ຕົນບໍ່ຊະ ພີ່ນ້ອງເນາະ ຄວາມດີຂອງລາວກະມີ ຄວາມດີຂອງລາວກະມີ. ບາດນີ້ຜູ້ເປັນເມຍກະແພງລາວຢູ່ ຮັກລາວຢູ່ ບາດນີ້ເນາະ ລາວກະມີຢູ່ຄວາມດີ ລາວກະເຮັດໄດ້ຊະ ພີ່ນ້ອງ. ຊິເຮັດແບບນັ້ນມັນກະຄືວ່າມັນໂພດເນາະ ເພາະວ່າປະຫວັດລາວກະເປັນຕາສົງສານຢູ່ ຕາອີບາບລາວຢູ່ ພີ່ນ້ອງເອີຍເນາະ. ຍາດເອື້ອຍນ້ອງກະທຸກຍາກລຳບາກ ຄິດວ່າຫວັງວ່າຊິມາສ້າງມາສາຢູ່ພີ້ ກະມັນກະບໍ່ໄດ້ງ່າຍລາວວ່າຫັ້ນນະເນາະ. ເອົາ ມີແຕ່ວ່າຄລິບນີ້ກະປະມານນີ້ ຂໍຝາກໄວ້ສ່ຳນີ້ ພີ່ນ້ອງ. ຂໍຂອບຄຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ແລະກົດຕິດຕາມເນາະ. ຂອບຄຸນຂອບຄຸນຫຼາຍໆ ພີ່ນ້ອງເອີຍ. ຄລິບນີ້ກະຊິໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປ. ມີແຕ່ວ່າໃຫ້ກຳລັງໃຈ ແລະຮັກແພງຄືເກົ່າເນາະ ເປັນກຳລັງໃຈໃຫ້. ມີດີຕ້ອງມີຮ້າຍ ມີຮ້າຍກໍຕ້ອງມີດີ. ຜ່ານມາແລ້ວກໍຕ້ອງຜ່ານໄປເນາະ ພີ່ນ້ອງເອີຍ. ເອົ້າ ທ້າຍນີ້ສຸດນີ້ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.